ຢ່າເຂົ້າໃຈໄປວ່າຕ້ອງຮຽນມາກ, ຕ້ອງປະຕິບັດລຳບາກຈຶ່ງພົ້ນໄດ້. ຖ້າຮູ້ຈິງສິ່ງດຽວກໍງ່າຍດາຍ, ຮູ້ດັບໃຫ້ໄມ່ມີເຫຼືອ, ເຊື່ອກໍລອງ. ເມື່ອເຈັບໄຂ້ ຄວາມຕາຍຈະມາເຖິງ, ຢ່າພລັ້ນພລຶງຫວາດໄຫວໃຫ້ໝົ່ນໝອງ. ລະວັງໃຫ້ດີໆນາທີທອງ, ຄອຍຈົດຈ້ອງໃຫ້ຕົງຈຸດ, ຫຼຸດໄດ້ທັນ. ກາບນະມັດສະການ ພະເດດພະຄຸນຫຼວງພໍ່ ວິລະ ສີລະໂຊໂຕ ເຈົ້າຄ່ະ. ກາບນະມັດສະການ ພະຄຸນເຈົ້າທຸກໆຮູບເຈົ້າຄ່ະ. ຂໍຈະເລີນທຳ ຄຸນແມ່ຊີ ແມ່ຊີພາມ ແລະ ຍາດຕິທຳທຸກທ່ານ ທີ່ກຳລັງຕິດຕາມຮັບຟັງ ສະຖານີວິທະຍຸສຽງທຳພຸດທະສະມາຄົມ FM 104.25 ເມກາເຮີດ ສື່ສ້າງສັນການຮຽນຮູ້, ການສຶກສາ, ການປະຕິບັດ ແລະ ການເຜີຍແຜ່ພະພຸດທະສາສະໜາ. ທຳການອອກອາກາດຈາກວັດປ່າບ້ານສາງຄຸຍ ອຳເພີພັງໂຄນ ຈັງຫວັດສະກົນນະຄອນ. ຍາດຕິທຳທີ່ຮັບຟັງຢູ່ໃນຂະນະນີ້ ສາມາດແຈ້ງຜົນຂອງການຮັບຟັງ, ສະແດງຄວາມຄິດເຫັນ, ພູດຄຸຍກັບຜູ້ດຳເນີນລາຍການໄດ້ ທີ່ໝາຍເລກ 042 734 457 ຄ່ະ. ອ້າວ ສາຍໂທມາ, ໂທມາໄດ້ເດີ້ ດຽວຈະຮັບນະຄະ. ລາຍການນີ້ຊື່ວ່າລາຍການທຳມະຄີຕາສິນນະຄະ. ດຳເນີນລາຍການໂດຍອຸບາສິກາ ໜູນານະຄະ. ເຊິ່ງມື້ນີ້ກະຕົງກັບວັນອາທິດນະ ທີ 23 ນະ ສິງຫາຄົມ 2558 ນະຄະ. ຍາດຕິທຳນະ ທ່ານໃດນະ ທີ່ຈະມາຮ່ວມລາຍການກະຂໍເຊີນນະຄະ ມາພູດຄຸຍກັນໄດ້ນະ. ສຳລັບສາຍທີ່ຫຼຸດໄປນະຄະ ກໍເປັນອີກມື້ໜຶ່ງນະຄະ ໄດ້ມີໂອກາດໄດ້ມາພູດຄຸຍກັບຍາດຕິທຳເນາະ 11 ໂມງຮອດ 12 ນາລິການະ ເປັນປະຈຳນະ ຂອງເສົາອາທິດເນາະ ຈະໄດ້ມາບອກເລົ່າເລື່ອງລາວຕ່າງໆນະ ໃນຊີວິດປະຈຳວັນ ທຳມະກັບຊີວິດ ທຳມະກັບໜ້າທີ່ນະ. ສະຫຼຸບແລ້ວມັນກໍຄືອັນດຽວກັນ. ຫຼາຍຄົນນະ ຫຼາຍທ່ານກໍສົງໄສວ່າ ສະຕິກັບປັນຍາ ສະຕິກັບປັນຍານີ້ອັນໃດສຳຄັນກວ່າກັນ? ກໍສຳຄັນທັງສອງຢ່າງນະ. ຖ້າບໍ່ມີສະຕິກັບປັນຍາເນີ້ຍ ເຮົາກໍບໍ່ສາມາດທີ່ຈະຮູ້ເຫັນຕາມຄວາມເປັນຈິງໄດ້ນະຄະ. ສະຕິກໍຄືປັນຍາ, ປັນຍາກໍຄືສະຕິນະຄະ, ອັນດຽວກັນນະຄະ. ແຍກແຍະບໍ່ໄດ້ນະ. ທີ່ຈິງແລ້ວຄວາມໝາຍກໍຄືອັນດຽວນະ. ທຸກສິ່ງທຸກຢ່າງນະ ບໍ່ວ່າຈະເປັນທີ່ເພິ່ນບັນຍັດໄວ້ນະ ຕາມຫຼັກຕາມໜັງສືນະ ທີ່ເມື່ອວານນີ້ກໍມີສາຍເຂົ້າມາເນາະ ມາຫາອຸບາສິກາໜູນາຢູ່ ກໍໄດ້ບອກເພິ່ນແລ້ວລະວ່າທຸກສິ່ງທຸກຢ່າງມັນຄືອັນດຽວນະ. ສິນກໍຄືສັດທາ, ສັດທາກໍຄືສິນນະ ອັນດຽວກັນນັ້ນລະ ມັນກໍຕ້ອງອາໄສກັນນະ. ແຕ່ເລື່ອງຂອງການ ຫຼັກຂອງການປະຕິບັດນະ ການທີ່ຈິດເຮົານະ ການທີ່ເຮົາຈະເຂົ້າເຖິງ ທີ່ເຮົາຈະເຂົ້າໃຈຫຼັກ ສິ່ງທີ່ເຮົາໄດ້ ສິ່ງສົມມຸດນະ ທີ່ເພິ່ນບັນຍັດໄວ້ນະ ແຕ່ວ່າເທົ່າທີ່ພິຈາລະນານະຄະ ຍາດຕິທຳ ປະລິຍັດເນີ້ຍກໍໃຊ້ໄດ້ນະຄະ ປະລິຍັດນີ້ກໍໃຊ້ໄດ້ນະ ແຕ່ຫຼັກການປະຕິບັດຂອງການເດີນຈິດຈິງໆ ມັນແຕກຕ່າງນະ ມັນຄົນລະຢ່າງເລີຍນະ. ໃນໜັງສືນະ ເພິ່ນກໍບອກນະ ບອກເພາະ ບອກຂຽນແບບນັ້ນນະ ອີກຢ່າງໜຶ່ງ ແຕ່ວ່າການປະຕິບັດຂອງເຮົາຈະເປັນອີກຢ່າງໜຶ່ງນະຄະ ເປັນເລື່ອງຂອງຈິດລ້ວນໆນະຄະ. ຕ່ກໍບໍ່ໄດ້ປະຕິເສດໃນຕຳລັບຕຳລາ ໃນໜັງສືນະຄະ ເພາະວ່າຫຼາຍຄົນອາດຈະສົງໄສເນາະ ແຕ່ວ່າຖ້າບໍ່ຕ້ອງໄປແຍ້ງນະ ບໍ່ຕ້ອງໄປແຍ້ງ ບໍ່ຕ້ອງໄປປະຕິຄະໃນໜັງສືນະຄະ ບໍ່ຕ້ອງໄປປະຕິຄະໜັງສື ຄວາມຈິງຄືຮູ້ທີ່ໂຕເຮົານະ ຮູ້ທີ່ໂຕເຮົາ. ຫຼາຍທ່ານກະຖິ້ມຕຳລາໄປເລີຍນະ ຫຼາຍທ່ານກະຖິ້ມຕຳລາໄປໂດຍບໍ່ແຍແສນະ ເພາະວ່າຕຳລາກັບການປະຕິບັດ ການເດີນຈິດເນຍ ມັນຄົນລະຢ່າງເລີຍ ມັນຄົນລະເລື່ອງເລີຍນະຄະ ຍາດຕິທຳ. ອັນໃດເອົາມາໃສ່ຢູ່ນິດດຽວນະ ໃນເລື່ອງຂອງຕຳລາ ແຕ່ເລື່ອງຂອງການເດີນຈິດ ການປະຕິບັດຈິງໆເນຍນະ ເປັນເລື່ອງຂອງໃຈລ້ວນໆນະ ເລື່ອງຂອງໃຈ ຮູ້ດ້ວຍຕົວເອງນະ. ໃນໜັງສືກໍບອກຢູ່ວ່າທຸກມັນເປັນຢ່າງໃດເນາະ ມັນກໍຮູ້ຢູ່ວ່າທຸກ ເຫດຂອງທຸກມັນເປັນຢ່າງໃດ ແລ້ວກະຫົນທາງຂອງການດັບທຸກມັນເປັນຢ່າງໃດນະ ໃນໜັງສືກໍຂຽນບອກເບິດນັ້ນລະນະ. ແຕ່ການທີ່ເຮົາໄປອ່ານໃນໜັງສື ມັນບໍ່ສາມາດທີ່ຈະເຮັດໃຫ້ເຮົາເນຍພົ້ນທຸກໄປໄດ້ນະ ແຕ່ວ່າການທີ່ເຮົາຈະພົ້ນທຸກໄດ້ ກໍຄືຕ້ອງລົງມືປະຕິບັດ ລົງມືໂດຍການພິຈາລະນານະ ພິຈາລະນາຕາມຫຼັກນັ້ນນະ ຕາມເຫດ ຕາມປັດໄຈທີ່ມັນເກີດຂຶ້ນນະ ເອົາໄປເອົາຫຍັງມາເປັນຂອງເຮົາບໍ່ນີ້ ໄປຫຼົງຍຶດໝັ້ນຖືໝັ້ນໃນສິ່ງທີ່ບໍ່ທ່ຽງບໍ່ນະ ເຮັດຫຍັງລົງໄປນະ ຈິດມັນຂຸ່ນມັນໝອງບໍ່ນະ. ພິຈາລະນາດູວ່າສິ່ງທີ່ມັນເກີດຂຶ້ນກັບເຮົານັ້ນນະ ລ້ວນແລ້ວເປັນສິ່ງທີ່ບໍ່ທ່ຽງນະ ເກີດຂຶ້ນໄດ້ກັບທຸກຄົນ ແຕ່ກໍບໍ່ເຫັນວ່າມັນຢູ່ໄດ້ເຫິງນະ ມັນຢູ່ບໍ່ໄດ້ເຫິງ. ນີ້ຄືການພິຈາລະນານະ ພິຈາລະນາໃນປັດຈຸບັນເນຍ ຂະນະເນຍເລີຍນະ ຂະນະນີ້ເຮົາກຳລັງເຮັດອີ່ຫຍັງເນຍ ເອົາຫຼັກຄວາມຈິງເລີຍມາເວົ້ານະ ຫຼັກຄວາມຈິງທີ່ເຮົາປະສົບເຈີໃນປັດຈຸບັນເນຍ ວ່າເຫດການນັ້ນໆທີ່ມັນເກີດຂຶ້ນ ຫຼືວ່າທີ່ມັນຜ່ານມານະ ລອງພິຈາລະນາດູວ່າມັນແມ່ນບໍ່ ມັນແມ່ນຂອງເຮົາບໍ່ນະ ສິ່ງທີ່ເຮົາໄດ້ມາມັນແມ່ນຂອງເຮົາບໍ່ນະ. ຍາດຕິທຳພິຈາລະນາໃນຂະນະນີ້ເລີຍນະ ມືນຕາເມົາໆນີ້ລະ ເນຍ ຂະນະທີ່ເຮົາທຳງານເນຍ ຂະນະທີ່ເຮົາກຳລັງ ຍາດຕິທຳເຮັດຫຍັງຢູ່ຂະນະເນຍນະ ເບິ່ງເຈົ້າຂອງ ເບິ່ງເຈົ້າຂອງ ເບິ່ງການຂັບເຄື່ອນຂອງເຈົ້າຂອງນະ ຢ່າເອົາຈິດໄປຂ້າງນອກຫຼາຍນະ ໃຫ້ຝຶກຢູ່ກັບເຈົ້າຂອງ ມີສະຕິຢູ່ກັບການຂັບເຄື່ອນນະ ເຮົາເຮັດຫຍັງຢູ່ເນຍ ຄັນເຮົາມີສະຕິຢູ່ຕະຫຼອດເນຍ ເຮົາຈະເຫັນການເຄື່ອນໄຫວ ການຂັບເຄື່ອນທຸກອິລິຍາບົດຂອງເຮົາເນຍ ມັນບໍ່ໄດ້ຢູ່ຄົງທີ່ນະ ງ່າຍໆເລີຍນະ ງ່າຍໆ ເຫັນຫາຍໄປດັບໄປ ຫາຍໄປດັບໄປນະ ຢູ່ຕະຫຼອດນະ. ຖ້າເຮົາມີສະຕິ ແລ້ວກໍໃຊ້ປັນຍາພິຈາລະນາເນຍນະ ໄປເລື້ອຍໆເນຍ ເຮົາຈະເຫັນນະ ພິຈາລະນາໄປເລື້ອຍໆນະ ຈົນກວ່າຈະເບື່ອ ເບື່ອຈັ່ງໃດ? ເບື່ອໃນການພິຈາລະນາ ເພາະວ່າເວລາເຮົາພິຈາລະນາອີ່ຫຍັງກະຊ່າງ ກໍບໍ່ເຫັນວ່າມັນຢູ່ກັບທີ່ນະ ພິຈາລະນາຖືກຕ້ອງ ຖືກ ໄປພິຈາລະນາອັນໜຶ່ງ ພໍພິຈາລະນາມັນຫາຍແລ້ວ ອັນອື່ນກໍເກີດຂຶ້ນມາອີກຈັ່ງຊີ້ນະ ພິຈາລະນາແລ້ວໆເລົ່າໆນະ. ການພິຈາລະນາທຸກຄັ້ງທີ່ເຮົາໃຊ້ປັນຍາພິຈາລະນາເນຍ ກໍເຫັນມັນຫາຍໄປດັບໄປຢູ່ຕະຫຼອດນະ. ມີຄວາມຮູ້ສຶກວ່າເບື່ອໜ່າຍໝັ້ງໄໝນະ? ມີຄວາມຮູ້ສຶກວ່າບໍ່ຢາກພິຈາລະນານະ ຢູ່ບໍ່ນະ? ບາງຄັ້ງກະເກີດຄວາມເບື່ອໜ່າຍໃນການພິຈາລະນານະ. ທີ່ຈິງແລ້ວນີ້ ບໍ່ຕ້ອງພິຈາລະນານະ ບໍ່ຕ້ອງພິຈາລະນາຫຍັງ ຢຸດໃນການພິຈາລະນາ ຢຸດໃນການຕາມຮູ້ນະ. ເມື່ອກ່ອນເຮົາຕາມຮູ້ ຕາມເຫັນ ຕາມເບິ່ງ ຕາມເບິ່ງສິ່ງທີ່ມັນປາກົດ ຕາມເບິ່ງສິ່ງທີ່ມັນມາກະທົບ ສຽງມາກະທົບຫູ ກະຕາມເບິ່ງ ໃຊ້ປັນຍາພິຈາລະນາເບິ່ງ ກະເອົາປັນຍາເຂົ້າໄປຊ່ອຍນຳ ພິຈາລະນາລົງໄປວ່າ ສຽງທີ່ເຮົາໄດ້ຍິນ ບໍ່ມີເຮົາໄດ້ຍິນນະ ສິ່ງທີ່ມາກະທົບ ໄມ່ມີເຮົາເນາະ. ເມື່ອກ່ອນເຮົາຍັງໃຊ້ວິປັດສະນາເຂົ້າມາຊ່ອຍນະ. ພໍພິຈາລະນາດູໆເຂົ້ານະ ມັນຈະມີຄວາມເບື່ອໜ່າຍນະ ເພາະວ່າການພິຈາລະນາອີ່ຫຍັງກໍບໍ່ເຫັນວ່າ ເຖິງເຮົາຈະພິຈາລະນາ ໄປຖືກຕ້ອງກໍຈິງນະ ແຕ່ວ່າສິ່ງທີ່ເຮົາພິຈາລະນານັ້ນກໍບໍ່ແມ່ນຂອງເຮົານະ ບໍ່ມີໃຜເປັນເຈົ້າຂອງນະ ບໍ່ມີໃຜເປັນເຈົ້າຂອງ. ສິ່ງທີ່ມັນເກີດຂຶ້ນ ສິ່ງທີ່ມັນດັບ ຮູ້ດັບ ຮູ້ດັບ ຮູ້ເກີດ ຮູ້ດັບ ເຫັນເກີດເຫັນດັບນະ ກໍຍັງເຫັນຄືເກົ່າຢູ່ ແຕ່ວ່າບໍ່ມີຄຳເວົ້າ ບໍ່ມີຄຳເວົ້າ ບໍ່ເອົາຫຍັງນະ ຈະຕ້ອງວ່າບໍ່ເອົາຫຍັງ. ອີ່ຫຍັງມາກະທົບກໍຄືວ່າບໍ່ກ່ອນນັ້ນ ຄືວ່າພາສາໄທກໍຄືວ່າໄມ່ນັ້ນແຫຼະ. ຖ້າຈະພິຈາລະນາກໍຄືໄມ່ຕ້ອງພິຈາລະນາຫຍັງແລ້ວນະ ກໍຄືຄຳວ່າບໍ່ຕ້ອງນັ້ນລະນະ. ປັນຍາກະຈັກຢູ່ໃສນະ ປັນຍາກະຈັກຢູ່ໃສ ເຫ່ຍເບິດ. ແຕ່ມັນກໍມີຢູ່ ເຫ່ຍນັ້ນໝາຍເຖິງໃນດ້ານຂອງຈິດໃຈຂອງເຮົານະ. ຕົວຮູ້ຄືກັນນະ ຮູ້ກະເຫ່ຍ ຮູ້ກະເຫ່ຍ. ເຫ່ຍນັ້ນໝາຍເຖິງວ່າໃຈເຮົາບໍ່ໄດ້ໄປແຕ່ງຕັ້ງວ່າສິ່ງທີ່ມັນປາກົດ ສິ່ງທີ່ເຮົາເຫັນ ສິ່ງທີ່ເຮົາຮູ້ນະຄືຫຍັງ. ຮູ້ກໍບໍ່ແມ່ນຮູ້ ຮູ້ບໍ່ມີເຮົາ ແຕ່ກໍຮູ້ຢູ່ນະ ຮູ້ຢູ່ບໍ່ມີເຮົາ ແຕ່ກໍຮູ້ຢູ່. ໃຫ້ເຂົ້າໃຈເດີ ຄືຮູ້ນະບໍ່ມີເຮົານະ ຮູ້ນະບໍ່ມີເຮົາ. ປັນຍາກໍມີຢູ່ ແຕ່ປັນຍາບໍ່ມີເຮົາ. ປັນຍາຍັງເດີນປົກກະຕິ ແຕ່ໃນປັນຍານັ້ນບໍ່ມີເຮົານະ. ສິ່ງທີ່ມາກະທົບມາທຸກຢ່າງເລີຍ ທຸກສິ່ງທຸກຢ່າງບໍ່ມີເຮົານະ. ເອົາຕົວເຮົາອອກນະ ພິຈາລະນາດຸໆນະ ພິຈາລະນາດຸໆ ແລ້ວກໍຈະ ສິ່ງທີ່ມັນປາກົດນະ ເຮົາຈະສຳຜັດໄດ້ເລີຍວ່າບໍ່ມີເຮົານະ ບໍ່ມີເຮົາຢູ່ໃນເຫດການ. ເປັນແຄ່ສິ່ງປາກົດ ເປັນແຄ່ສິ່ງທີ່ມັນເຫັນ ເຫັນຊື່ໆນະ ເຫັນຊື່ໆ. ຍ່າງໄປນີ້ກະຍ່າງຊື່ໆນະ ບໍ່ມີໃຜຍ່າງ. ນັ່ງກະແຄ່ກິລິຍາ ແຄ່ກິລິຍາ ແຄ່ສິ່ງທີ່ມັນຂັບເຄື່ອນໄປ ແຕ່ກໍເຫັນຢູ່ ແຕ່ກໍຮູ້ຢູ່. ເຫັນນະກໍບໍ່ແມ່ນເຮົາ ຮູ້ກໍບໍ່ແມ່ນເຮົາ ຮູ້ບໍ່ແມ່ນເຮົາ. ອາການຂັບເຄື່ອນກິລິຍາຕ່າງໆກໍບໍ່ແມ່ນເຮົາ. ສິ່ງທີ່ມັນກະທົບ ຫຼືວ່າໄດ້ຂົບຄ້ຽວອາຫານຕ່າງໆ ການອາບນ້ຳ ເຄື່ອນໄຫວອິລິຍາບົດນ້ອຍໃຫຍ່ ບໍ່ມີເຮົານະ. ຖ້າເຮົາເບິ່ງ ຖ້າເຮົາສັງເກດເບິ່ງ ຫຼືວ່າພິຈາລະນາຖືກຫຼັກຈິງໆ ພິຈາລະນາຕໍ່ເນື່ອງເນຍ ເຮົາຈະເຫັນໄດ້ວ່າເນຍ ການພິຈາລະນາເອົາວິປັດສະນາເຂົ້າມາໃສ່ເລື້ອຍໆເນຍ ເຮົາຈະເຫັນມັນເປັນເວິ້ງໆວ່າງໆ ແຕ່ເວິ້ງໆວ່າງໆໃນລັກສະນະນີ້ເປັນເວິ້ງວ່າງແບບຮູ້ ແບບຮູ້ ບໍ່ແມ່ນເວິ້ງວ່າງແບບບໍ່ຮູ້ນະຄະ. ຍ່າງໄປກໍຮູ້ຢູ່ວ່າຍ່າງ ຮູ້ຢູ່ ແຕ່ຮູ້ນະກໍບໍ່ມີເຮົາເປັນຜູ້ຮູ້ຫຍັງ ການເດີນການຍ່າງບໍ່ມີເຮົານະ. ມັນຈະເປັນຮູບລັກສະນະເໝືອນແບບເວິ້ງໆວ່າງໆນະ. ກໍເວົ້າຍາກຢູ່ເດ້ເນາະ ເວິ້ງໆວ່າງໆນີ້ກະ ແຕ່ວ່າມັນຮູ້ຢູ່ຫັ້ນນະ ມັນຮູ້ຢູ່ ການຂັບເຄື່ອນ ການຫຍິບຈັບອີ່ຫຍັງ ທຸກຢ່າງມັນຈະເປັນເບົາໆນະ. ຍັງເຮັດຄື ຍັງເຮັດການງານ ຫຼືວ່າຍັງທຳໜ້າທີ່ປົກກະຕິນະ ໜັກແດ່ເບົາແດ່ ມັນກໍບໍ່ໄດ້ໃຫ້ຄວາມໝາຍໃນສິ່ງທີ່ເຮັດນະ ມັນກໍເປັນທຳມະດາໄປນະ ມັນຈະເປັນໂລ່ງໆ ເປັນວ່າງໆ ທຸກໃນການກະທຳນະຄະ ຍາດຕິທຳ ທຸກໃນການກະທຳນະ ທຸກໃນການທີ່ເຮົາຂັບເຄື່ອນນະ ໃນປັດຈຸບັນນີ້ລະ ໃນປັດຈຸບັນນີ້ ດຽວນີ້ເລີຍນະ ດຽວນີ້ເລີຍ ບໍ່ວ່າຈະເປັນເຮັດກິດຈະກຳຫຍັງກະຊ່າງນະ ມັນເໝືອນບໍ່ມີເຮົາເຮັດນະ ມັນເໝືອນບໍ່ມີເຮົາເຮັດ ແຕ່ກໍເຮັດຢູ່ ເຮັດປົກກະຕິ ທຳໜ້າທີ່ປົກກະຕິນະ ແຕ່ໃນດ້ານຂອງຈິດໃຈນັ້ນ ຈະເຫັນໄດ້ວ່າມັນຮູ້ມັນວ່າງ ມັນຮູ້ມັນວ່າງ ແຕ່ວ່າພໍຮູ້ວ່າງ ຮູ້ວ່າງ ຮູ້ວ່າງໄປເລື້ອຍໆນີ້ ມັນຊິບໍ່ເວົ້າແລ້ວເດ້ ຄຳວ່າຮູ້ວ່າງ ເກີດດັບມັນກໍບໍ່ເວົ້າແລ້ວເດ້ ງຽບ ງຽບ ເຫັນຫຍັງມາງຽບຢ່າງດຽວເລີຍນະ. ງຽບນີ້ກໍໄປແຕ່ງຕັ້ງເຂົາຫຼືເປົ່າ? ມັນງຽບຈິງໆ ງຽບໝາຍຄວາມວ່າມັນບໍ່ມີຄຳຖາມ ບໍ່ມີຄຳຕອບ ແລ້ວກໍບໍ່ມີສິ່ງທີ່ເຮົາຈະໄປແຕ່ງຕັ້ງທີ່ມັນເກີດຂຶ້ນ ທີ່ເຮົາກະທົບ ບໍ່ວ່າຈະທາງຫູ ຕາ ຈະມູກ ລີ້ນ ກາຍ ໃຈຂອງເຮົາເນີ້ຍນະ ບໍ່ໄປແຕ່ງຕັ້ງ ບໍ່ໄປແຕ່ງຕັ້ງເຂົາເປັນຫຍັງ. ງຽບແປວ່າງຽບ ງຽບໃນຈິດໃນໃຈຂອງເຮົານະ ບໍ່ໄປແຕ່ງຕັ້ງເຂົາ ບໍ່ໄດ້ໄປໃຫ້ຄວາມໝາຍເຂົາ ບໍ່ໃຫ້ຊື່ ບໍ່ໃຫ້ຂານເຂົາ ບໍ່ໄດ້ໄປຂານເຂົານະ ເວົ້າງ່າຍໆນະ. ງຽບ ເຫັນຫຍັງກໍງຽບ ທຳງານກໍງຽບ ຍ່າງກໍງຽບ ນັ່ງກໍງຽບນະ ທຸກອິລິຍາບົດເລີຍ ມັນງຽບຂອງມັນເອງ ງຽບໂດຍທຳ ງຽບໂດຍທີ່ບໍ່ໄດ້ບັງຄັບນະ ງຽບໂດຍເພາະຮູ້ ຮູ້ວ່າສິ່ງທີ່ມັນປາກົດນັ້ນບໍ່ໄດ້ເປັນຫຍັງ ເປັນທຳມະຊາດທີ່ມີຢູ່ ຖ້າເກີດວ່າເຮົາໄປແຕ່ງຕັ້ງເຂົາເປັນຫຍັງ ນັ້ນຄືພົບຊາດ. ແມ້ແຕ່ຄຳວ່າສະຕິ ແມ້ແຕ່ວ່າສິນ ສະມາທິ ປັນຍາ ທີ່ເຮົາໄດ້ໄປຮຽນຮູ້ ທີ່ເຮົາໄດ້ຝຶກຝົນມາ ອັນນີ້ເປັນສິນ ອັນນີ້ເປັນສະມາທິ ອັນນີ້ເປັນກະອົງພາວະນາທີ່ເຮົາໄປສຶກສາ ຖ້າຍັງໄປແຕ່ງຕັ້ງເຂົາ ນັ້ນກໍຄືຍັງເປັນພົບຊາດ ຍັງມີຕົວເຮົາຢູ່. ຢ່າໄປແຕ່ງຕັ້ງເຂົາໃຫ້ເປັນຫຍັງ ສິ່ງທີ່ມີມັນມີຢູ່ແລ້ວນະ ສິ່ງທີ່ມີມັນມີຢູ່ແລ້ວ ແລ້ວກໍມີແຕ່ໄຫນແຕ່ໄລນະ. ຢຸດການແຕ່ງຕັ້ງນະ ຄືບໍ່ເອົາຫຍັງທັງນັ້ນ. ສິ່ງທີ່ປາກົດ ສິ່ງທີ່ມັນມາກະທົບ ກໍຄືໄມ້ ໄມ້ນີ້ໝາຍຄວາມວ່າ ບໍ່ເອົາຫຍັງແລ້ວນະ ບໍ່ເອົາຫຍັງແລ້ວ ນິບພານກໍບໍ່ເອົາແລ້ວ ສະຫງົບກໍຍັງບໍ່ແມ່ນ ວ່າງກໍຍັງບໍ່ໃຊ່ນະ ໃຊ່ ສະຫງົບກໍຍັງບໍ່ໃຊ່ ຄວາມເຢັນ ຄວາມສະບາຍ ຄວາມຜ່ອນຄາຍ ຈະຕ້ອງໄໝ້ໝົດເລີຍ ບໍ່ເອົາແລ້ວນະ ບໍ່ເອົາແລ້ວ ລະລາຍນະ ບໍ່ເອົາແລ້ວ ບໍ່ມີເຮົາໃນຄວາມສະຫງົບ ບໍ່ມີເຮົາໃນຄວາມວ່າງ. ເຮົາຈະໄປນິບພານບໍ່? ຈະເອົານິບພານບໍ່? ກໍຄືໄໝ້ຄືກັນ. ອັດຕາກໍຄືໄໝ້ ອະນັດຕາກໍຄືໄໝ້ຄືກັນ. ຈະຕ້ອງບໍ່ມີເຮົາຢູ່ໃນສິ່ງເຫຼົ່ານີ້ນະ ໝາຍເຖິງໃນດ້ານຂອງຈິດໃຈຂອງເຮົານະຄະ ຍາດຕິທຳ ເອົາອອກໄປໃຫ້ໝົດນະ ບໍ່ຕ້ອງເອົາຫຍັງເຂົ້າມາ. ບໍ່ຕ້ອງເອົາຫຍັງເຂົ້າມາກວນໃຈ. ມື້ນີ້ນັ່ງສະມາທິ ຈິດສະຫງົບດີເນາະ. ມີເຮົາແລ້ວເດ້ນັ້ນນະ ມີເຮົາແລ້ວ ຈິດປຸງແຕ່ງ ມີເຮົາແລ້ວນະ. ມື້ນີ້ວຸ່ນວາຍເດ້ ນັ່ງກໍບໍ່ຄ່ອຍສະຫງົບປານໃດ. ໂຕຕົນເກີດຂຶ້ນມາແລ້ວນະ. ຮູ້ເຫັນຫຍັງ ສິ່ງທີ່ເກີດ ສິ່ງທີ່ມັນຜ່ານ ສິ່ງທີ່ມັນມາກະທົບ ງຽບຊະນະ ງຽບໃນຈິດໃນໃຈ ບໍ່ຕ້ອງໄປເວົ້າຫຍັງ ບໍ່ຕ້ອງໄປອຶອະອຶອະຫຍັງກັບມັນດອກນະ. ເຖິງຈະເຫັນຫຍັງວູບວາບວູບວາບ ມີຫຍັງເກີດຂຶ້ນມາ ກໍບໍ່ຕ້ອງໄປດີ້ນໄປລົນ ບໍ່ຕ້ອງໄປຮົນໄປຮ້ອນນະ. ສະບາຍ ງຽບໆ ວ່າງໆ ນະ. ວ່າງກໍບໍ່ມີເຮົາໃນຄວາມວ່າງ ແຕ່ມັນ ທຳມະຊາດຂອງຄວາມວ່າງມັນມີຢູ່ນະ. ສະຫງົບກໍມີນະ ທຳມະຊາດຂອງຄວາມສະຫງົບມັນມີຢູ່ແລ້ວນະ ແຕ່ສະຫງົບນີ້ບໍ່ມີເຮົານະ. ສະຫງົບນີ້ບໍ່ມີເຮົາ ເປັນທຳມະຊາດຂອງເຂົາ ບໍ່ແມ່ນຂອງເຮົານະ. ບໍ່ມີເຂົາ ບໍ່ມີເຮົານະ. ວຸ່ນວາຍກໍບໍ່ມີເຮົາ ສະຫງົບກໍບໍ່ມີເຮົານະ ຍາດຕິທຳ. ຕ້ອງສຶກສາ ຕ້ອງເບິ່ງໃຫ້ທັນນະ ເຫດການນະ. ບໍ່ແມ່ນ ມື້ນີ້ ໂອ້ຍ ຂ້ອຍວ່າງແລ້ວ ມື້ນີ້ຂ້ອຍວ່າງເບິດມື້ເລີຍ ຈິດຂ້ອຍບໍ່ປຸງແຕ່ງ ຈິດຂ້ອຍບໍ່ປຸງແຕ່ງເລີຍມື້ນີ້ນະ. ມີເຮົາເລີຍເດ້ນັ້ນນະ. ຖ້າວ່າງຈິງ ສະຫງົບຈິງ ງຽບ ຂອງຈິງນິ່ງເປັນໃບ້ ຂອງພູດໄດ້ໄມ່ໃຊ່ຂອງຈິງນະ ເພິ່ນວ່າ. ງຽບທຸກອິລິຍາບົດ ງຽບທຸກໜ້າທີ່ ງຽບທຸກການຂັບເຄື່ອນ. ສິ່ງໃດກະທົບມາ ງຽບໄດ້ບໍ່ນະ? ງຽບໄດ້ບໍ່? ງຽບໝາຍເຖິງຈິດໃຈຂອງເຮົານະ. ຈິດໃຈຂອງເຮົາຕ້ອງງຽບນະ. ຝຶກງຽບນະ. ຝຶກງຽບນະ ສຳລັບທ່ານທີ່ຍັງບໍ່ເຄີຍກໍໄດ້ເນາະ ແຕ່ກໍຕ້ອງໃຊ້ເວລາແດ່ຈັກໜ່ອຍນະ ໃຊ້ເວລາແດ່ ກໍບໍ່ເປັນຫຍັງເນາະ ເຮົາກໍຝຶກຂອງເຮົາໄປເລື້ອຍໆ ຝຶກຂອງເຮົາໄປເລື້ອຍໆ ແລ້ວຜົນສຸດທ້າຍມັນກໍບໍ່ຕ້ອງພິຈາລະນາຫຍັງນະ ບໍ່ຕ້ອງເອົາຫຍັງເຂົ້າມາດອກນະ. ເອົາຫຍັງເຂົ້າມາປຸບນັ້ນ ນັ້ນລະຄືໂຕເຮົານະ. ບໍ່ຕ້ອງພິຈາລະນາຫຍັງ ບໍ່ຕ້ອງເອົາຫຍັງເຂົ້າມາ ນິບພານກໍບໍ່ເອົາ ງຽບ ຄວາມສະຫງົບກໍບໍ່ເອົານະ. ຄຳວ່າງຽບຄື ງຽບນີ້ມັນກະ ງຽບນີ້ກໍບໍ່ມີຄຳເວົ້າເດ້ ງຽບນີ້ກໍບໍ່ມີຄຳເວົ້າເລີຍນະ. ມັນເຫັນແລ້ວມັນກະ ຄືມັນແລ້ວໆໄປນັ້ນນະ. ມັນເປັນສັກແຕ່ວ່າ ສັກແຕ່ວ່າເຫັນ ສັກແຕ່ວ່າໄດ້ຍິນ ສັກແຕ່ວ່າ ສັກແຕ່ວ່າຮູ້ລົດ ສັກແຕ່ວ່າຮູ້ຮ້ອນຮູ້ໜາວນະ ຮ້ອນກໍຮູ້ ເຢັນກໍຮູ້ນະ ມັນສັກແຕ່ວ່ານະ. ເຫດຫຍັງເກີດຂຶ້ນກັບເຮົານະ ກໍໃຫ້ຮູ້ເທົ່າທັນນະ ໃຫ້ຮູ້ເທົ່າທັນ ແຕ່ບໍ່ວ່າເອົາມັນນະ. ກໍທຳມະດາເນາະ ແຕ່ເຮົາຍັງ ມັນຍັງຮູ້ ຍັງຜັດສະຄືເກົ່ານະ. ຫ້າມບໍ່ໄດ້ດອກ ຜັດສະ ໂລກພາຍນອກອະ ມັນຫ້າມບໍ່ໄດ້ດອກນະ ແຕ່ເຮົາຫ້າມທີ່ໂຕເຮົາ ຮັກສາໂຕເຮົາ ຢ່າໃຫ້ຈິດມັນໄປຍຶດ ຫຼືວ່າໄປຂ້ອງ ໄປເກາະກ່ຽວເອົາສິ່ງທີ່ມັນມາກະທົບນັ້ນນະ ເຂົ້າມານະ ເຂົ້າມາໃຫ້ມັນຮ້ອນນະ ໃຫ້ມັນເປັນທຸກນະ ໃຫ້ມັນຮ້ອນ ມັນຮ້ອນໃນຈິດໃນໃຈນະ. ຮູ້ຢູ່ບໍ່ວ່າຈັບໄຟມັນຮ້ອນສ່ຳໃດ? ຄັນຈັບເທື່ອໜຶ່ງແລ້ວມັນກໍຫຼາບໄດ້ແມ່ນບໍ່? ມັນກໍຈະພະຍາຍາມແລ້ວ ພະຍາຍາມບໍ່ຢາກຈະເອົາຫຍັງເຂົ້າມາແລ້ວນະ. ມັນຈະເຂັດ ມັນຈະຫຼາບຂອງມັນເອງດອກ ສິ່ງໃດທີ່ມັນເກີດຂຶ້ນ. ຫຼາບແລ້ວຈຳນະ ຄຳວ່າຫຼາບແລ້ວຈຳ ພິຈາລະນາໃຫ້ຖືກນະ. ກະພິຈາລະນາຕາມຫຼັກນັ້ນລະ ອະລິຍະສັດສີ່ນັ້ນແຫຼະນະ. ຮູ້ເຫດຂອງມັນແລ້ວເຮົາກໍລະໄປນະ ລະເຫດນັ້ນ ເຫດຂອງມັນ. ຄັນເຫດບໍ່ນີ້ກໍຜົນກໍບໍ່ເກີດນະ. ມັນມີເຫດປັດໄຈນັ້ນລະ ມັນຈຶ່ງເກີດຂຶ້ນ. ມັນກໍຫ້າມບໍ່ໄດ້ຊ້ຳນະ ຫ້າມບໍ່ໄດ້ດອກວ່າຈະບໍ່ໃຫ້ມັນເກີດເຫດສິ່ງທີ່ບໍ່ດີກັບເຮົານະ ມັນຫ້າມບໍ່ໄດ້ດອກນະ. ມື້ໜຶ່ງນະກໍຕ້ອງໄດ້ຮັບຂ່າວດີ ຫຼືວ່າຂ່າວບໍ່ດີ. ຢ່າງບາງມື້ນີ້ ມື້ນີ້ໄດ້ຮັບຂ່າວວ່າ ຍາດເຮົາເສຍນີ້ ຫ້າມໄດ້ບໍ່ລະ? ຫ້າມວ່າ ໂອ້ ฉัນຕ້ອງຮັບໄດ້ຍິນຂ່າວແຕ່ດີໆຢູ່ຕະຫຼອດນະ ມັນເປັນໄປບໍ່ໄດ້ດອກນະ. ມື້ໜຶ່ງກໍຕ້ອງໄດ້ຮັບຂ່າວທີ່ດີແລະບໍ່ດີນະ. ກໍເປັນແບບນີ້ແຫຼະ ເຮົາກໍຢູ່ກັບສັງຄົມແບບນີ້ແຫຼະ. ມື້ນີ້ມີຄົນມາເວົ້າດີນຳເຮົາ ມື້ອື່ນເຂົາອາດຈະມາເວົ້າບໍ່ດີກັບເຮົາເນຍ. ມັນກໍເປັນເລື່ອງທຳມະດາ. ເຮົາຕ້ອງຝຶກຈິດເຈົ້າຂອງໃຫ້ເປັນທຳມະດາ ເປັນທຳມະຊາດ ເປັນກາງນະ ຈິດເປັນກາງນະ ມັນຈະບໍ່ເອນອຽງໄປທາງໃດນະ. ທາງຊົ່ວມັນກໍບໍ່ໄປ ທາງບໍ່ດີ ທາງດີມັນກໍບໍ່ເອົານະ. ເພາະຮູ້ວ່າສອງສິ່ງນີ້ນະ ສອງສິ່ງນີ້ຈະເຮັດໃຫ້ເຮົານີ້ເກີດພົບຊາດໄດ້ນະ. ການບຽດບຽນກໍດີນະ ທີ່ເວົ້າໄປເມື່ອວານນີ້ກໍຄືກັນນະ. ການບຽດບຽນນີ້ຈະບໍ່ຢາກທີ່ຈະບຽດບຽນອີ່ຫຍັງແລ້ວນັ້ນນະ. ແມ້ແຕ່ຄຳເວົ້າ ແມ້ແຕ່ຄວາມຄິດນະ. ຖ້າເຮົາມີສະຕິ ຖ້າເຂົ້າໃຈວ່າການບຽດບຽນນີ້ເປັນການສ້າງພົບນີ້ ເປັນການສ້າງພົບສ້າງຊາດເຈົ້າຂອງນະ ຢ່າໄດ້ທຳ. ລະວັງເດີ ຄຳເວົ້າຄຳຈານະ. ຜູ້ໃດທີ່ເວົ້າດຸໆ ເວົ້າຫຼາຍໆນັ້ນນະ ລະວັງໃຫ້ດີນະ. ສ້າງພົບແຕ່ລະມື້ແຕ່ລະເວັນນີ້ ຍາດຕິທຳສັງເກດບໍ່ເນຍ ເວົ້າພື້ນຜູ້ນັ້ນ ເວົ້າພື້ນຜູ້ນີ້ນີ້ ແຕ່ລະມື້ເນຍ ຄັນບໍ່ມີສະຕິເນຍ ໄປນຳເຂົາເລີຍເດ້. ສ້າງກຳນຳເຂົາກໍມີເດ້ ລາງເທື່ອນະ ໂດຍທີ່ບໍ່ຮູ້ໂຕກໍມີນະ. ມັນເຜີເວົ້າອອກໄປຈັ່ງຊີ້ ມັນຕາມບໍ່ທັນນະ ມັນຕາມບໍ່ທັນ. ເຮົາເປັນ ນັ້ນເປັນການສ້າງພົບສ້າງຊາດແລ້ວນະ. ຖ້າເວົ້າໃນທາງປຸຖຸຊົນກໍວ່າ ໂອ້ຍ ສ້າງກຳແລ້ວ ເພິ່ນວ່າ ນິນທາເຂົາ ໄປເວົ້າພື້ນເຂົາເນຍ ລ້ວນແລ້ວເປັນທາງຕ່ຳນະ ຍາດຕິທຳ ນຳເຮົາໄປທາງຕ່ຳນະ. ການນິນທາຄົນ ຫຼືວ່າການເວົ້າພື້ນໃຜ ໃຫ້ເຂົາໄດ້ຮັບຄວາມຊ້ຳໃຈ ຫຼືວ່າເຂົາໄດ້ຮັບຄວາມທຸກນະ ນັ້ນຄືການສ້າງພົບສ້າງຊາດແລ້ວນະຄະ ຍາດຕິທຳ ຕ້ອງລະວັງນະຄະ ນະ ຕ້ອງລະວັງ. ບອກວ່າຮັກສາສິນນະ ສິນຫ້າຂໍ້ ອ້າວ ນິນທາຄົນກໍຢູ່ໃນສິນຂໍ້ໃດລະນະ? ທີ່ບອກວ່າຮັກສາສິນຫ້າຂໍ້ ຫ້າຂໍ້ນີ້ເປຍະໆເລີຍນະ ບໍ່ມີຂາດ ບໍ່ມີຜິວນະ. ແຕ່ວ່າມື້ໜຶ່ງນີ້ນິນທາຄົນໄປຈັກເທື່ອນະ? ນິນທາຄົນໄປຈັກເທື່ອນະ? ນະ ມັນຢູ່ໃນສິນຂໍ້ສີ່ທັງເບິດນະ ຍາດຕິທຳ. ພູດເພີ້ເຈີ້ນະ ພູດໃນສິ່ງທີ່ມັນໄມ່ເປັນຈິງນະ ແລ້ວກະພູດໃຫ້ຄົນອື່ນເຊື່ອໃນສິ່ງທີ່ບໍ່ຈິງນະ ປັ້ນແຕ່ງໃນເລື່ອງທີ່ຢາກໃຫ້ຄົນອື່ນເຊື່ອນະ ມັນກໍຢູ່ໃນສິນຂໍ້ສີ່ນະ ວາຈາທັງເບິດນະຄະ ຍາດຕິທຳ. ແຕ່ເຮົານີ້ ສ່ວນມາກແລ້ວນີ້ ທີ່ຍາກທີ່ສຸດນີ້ ໜ້າຈະເປັນວາຈານະ ວາຈາທີ່ບໍ່ສາມາດທີ່ຈະຢຸດໄດ້ນະ ຢຸດໄດ້ ນອກຈາກວ່າຕ້ອງເຫັນໂທດຂອງມັນນະ ເຫັນໂທດຂອງວາຈາ ເຫັນໂທດຂອງຈິດຂອງໃຈ ເຫັນຄວາມຄິດເຈົ້າຂອງ ມັນມານຳກັນນັ້ນລະນະ ມັນມານຳກັນນະ. ຖ້າເຫັນໂທດຕົງນີ້ປຸບນະ ເຫັນທຸກທີ່ເກີດຂຶ້ນນະ ເຫັນສາເຫດຂອງການເກີດທຸກແລ້ວນະ ຈະບໍ່ຢາກບຽດບຽນນະຄະ ຍາດຕິທຳ ຈະຢຸດການບຽດບຽນ ແມ້ຄວາມຄິດນະ ຄວາມຄິດນີ້ກໍບໍ່ຢາກບຽດບຽນຄົນອື່ນແລ້ວນະ ເຖິງແມ້ບຸກຄົນອື່ນນະ ແຕ່ວ່າເຖິງເຮົາຈະບໍ່ໄປບຽດບຽນຄົນອື່ນ ແຕ່ອາດຈະມີເຫດການແບບວ່າຄົນອື່ນມາບຽດບຽນເຮົາ ໃຊ້ວາຈາບຽດບຽນເຮົານະ ຖ້າເຮົາເຫັນທຸກຕົງນີ້ແລ້ວ ເຮົາຈະບໍ່ໄປຮັບສິ່ງທີ່ເຂົາເວົ້າມານະ ມັນກະຈະໄດ້ຍິນແຄ່ຜ່ານໆ ໄດ້ຍິນແຄ່ສິ່ງທີ່ມັນປາກົດນະ ມັນສັກແຕ່ວ່ານະ ສັກແຕ່ວ່ານະ ສິ່ງທີ່ເຂົາເວົ້າມາ ເຂົາກໍເປັນທຸກພໍແຮງແລ້ວເນາະ ກະມັນເປັນເລື່ອງຂອງເຂົາທັງເບິດນະ ເປັນເລື່ອງຂອງທຳມະຊາດຂອງເຂົາຫັ້ນນະ ຄົນເຂົາຢັບຢັ້ງ ຫຼືວ່າເຂົາ ກະຖ້າຈະບອກອີກຢ່າງໜຶ່ງ ກະຄົນບໍ່ມີສະຕິນັ້ນລະນະ ບາງທີກະຍ່າງເຂົ້າໄປທາງໃນກະໄດ້ຍິນຢູ່ເດ້ ຂຶ້ນປ້າຍປິດວາຈາຢູ່ນັ້ນ ແຕ່ວ່າປາກມັບໆໆໆຢູ່ບໍ່ເຊົານະ ຂຶ້ນປ້າຍຢູ່ໜ້າອົກນະ ເມື່ອວານນີ້ຍ່າງເຂົ້າໄປສັງເກດການໃນເຂດກຳມະຖານເນາະ ໜ້າອົກກໍປິດວ່າປິດວາຈາ ເພິ່ນວ່າ ແຕ່ປາກຢູ່ມັມໆໆໆຢູ່ ໂອ້ ເນາະ ກະທຳມະດາ ກະມອງເປັນທຳມະດາ ກະຍິ້ມໆຢູ່ ເພິ່ນຍັງບໍ່ເຂົ້າໃຈນະ ຍັງບໍ່ເຂົ້າໃຈນະ ກໍເປັນເລື່ອງທຳມະດາເນາະ ກິເລດມັນທຳງານເນາະ ກິເລດທຳງານ ເຂົ້າໃຈນະ ບໍ່ເຂົ້າໃຈຈັ່ງໃດເນາະ ເຄີຍເປັນມາກ່ອນເນາະ ແຕ່ກໍບໍ່ໄດ້ຂຶ້ນປ້າຍຈັ່ງຊັ້ນເດ້ລະ ບໍ່ໄດ້ຂຶ້ນປ້າຍປິດໜ້າອົກດອກ ແຕ່ວ່າຫັງຕັ້ງໄວ້ວ່າຈະບໍ່ເວົ້ານະ ກໍເຄີຍມີຄືກັນນະ ກໍເຄີຍເປັນຄືກັນ ກໍທຳມະດາ ເປັນເລື່ອງທຳມະດາເນາະ ເປັນການຝຶກຝົນເຮົາທັງເບິດນະ ສະຕິນະ ສະຕິກັບປັນຍານະ ພິຈາລະນາໃນປັດຈຸບັນ ຮູ້ວ່າສິ່ງທີ່ເຮັດ ຮູ້ໃນສິ່ງທີ່ທຳ ແຕ່ສິ່ງທີ່ເຮັດ ສິ່ງທີ່ຮູ້ ສິ່ງທີ່ທຳ ບໍ່ແມ່ນເຮົານະຄະ ຢ່າໄດ້ທຳ ບໍ່ແມ່ນເຮົາຈັກຢ່າງຈັກແນວນະ ເອົາຫຍັງມາໃຫ້ເບິ່ງແດ່ ອັນໃດທີ່ວ່າມັນເປັນຂອງເຮົານະຄະ ບາງຄົນກະປະຕິຄະນະ ບໍ່ແມ່ນຈັ່ງໃດນີ້ ກໍຂ້ອຍຕົວນີ້ກິນເຂົ້າຢູ່ນີ້ ຂ້ອຍຕົວເຮັດຫຍັງຢູ່ນີ້ ກໍໂຕຂ້ອຍຄັກໆນີ້ແຫຼະ ມັນບໍ່ອິດ ເພິ່ນມາຖຽງອຸບາສິກາໜູນານະ ແປວ່າທີ່ວ່າບໍ່ມີໂຕບໍ່ມີຕົນນັ້ນ ກໍຂ້ອຍຢູ່ນີ້ ຂ້ອຍຫຍິບຈັບຫຍັງ ຂ້ອຍເຂົ້າຫ້ອງນ້ຳ ຂ້ອຍປວດທ້ອງ ກໍມີແຕ່ຂ້ອຍທັງເບິດຕົວະ ນີ້ຄືບໍ່ເຂົ້າໃຈນະ ບໍ່ເຂົ້າໃຈນະ ກໍແລ້ວແຕ່ເຫດແລ້ວປັດໄຈເນາະ ກໍຄັນຈະອະທິບາຍຫຍັງກໍຄືວ່າມັນແລ້ວແຕ່ປັນຍາ ແລ້ວແຕ່ສະຕິ ແລ້ວແຕ່ປັນຍາ ແລ້ວແຕ່ຄວາມເຫັນນະ ແລ້ວແຕ່ຄວາມເຫັນ ກໍເຂົ້າໃຈຢູ່ ທຳມະຊາດຕົງນີ້ ມັນມີຢູ່ທົ່ວໄປນະ ອຸບາສິກາໜູນາກໍບໍ່ຖຽງດອກວ່າ ກໍງຽບດີກວ່າເນາະ ບໍ່ຢາກຈະໄປຕໍ່ລໍ້ຕໍ່ຖຽງ ການຕໍ່ລໍ້ຕໍ່ຖຽງ ຫຼືວ່າການທີ່ຈະເຂົ້າໄປອະທິບາຍອີ່ຫຍັງກັບຄົນທີ່ເຂົາຍັງບໍ່ພ້ອມເນຍ ຮັບຟັງອີ່ຫຍັງເນຍ ຄວນຈະງຽບດີກວ່າເນາະ ງຽບດີກວ່າ ເພາະວ່າມັນກໍບໍ່ມີໃຜໄດ້ຫຍັງຫັ້ນນະ ມັນບໍ່ໄດ້ມີໃຜໄດ້ຫຍັງກັບເຫດການດອກ ຂະນະນີ້ເລີຍກໍບໍ່ມີໃຜໄດ້ຫຍັງນະ ການເວົ້າການຈາ ການພູດການຄຸຍ ທຸກສິ່ງທຸກຢ່າງນະ ບໍ່ມີໃຜໄດ້ຫຍັງ ຈະດີຫຼືບໍ່ດີນະ ແຕ່ຜົນ ສິ່ງທີ່ເຮົາເວົ້າບໍ່ດີເນຍ ມັນມີຜົນນະຄະ ຢ່າໄດ້ທຳນະ ມັນມີຢ່າງດຽວທີ່ຈະລົບລ້າງສິ່ງທີ່ມັນເກີດ ສິ່ງທີ່ມັນກະທົບໄດ້ ກໍຄືການບໍ່ຫາເລື່ອງນັ້ນເອງນະ ບໍ່ຕ້ອງໄປຫາເລື່ອງກັບມັນດອກ ເຫດການນັ້ນນະ ໃຜຈະວ່າຫຍັງກໍຊ່າງມັນດອກນະ ອຸບາສິກາໜູນາເນຍ ຈະບໍ່ເວົ້າເລື່ອງຫຍັງນະ ຈະເວົ້າເລື່ອງໃນປັດຈຸບັນນີ້ລະ ເນຍ ຂະນະນີ້ເລີຍເນຍ ທີ່ເຫັນເຫດການຢູ່ເລື້ອຍໆເນຍ ໃນປັດຈຸບັນເນຍ ຫຼາຍໆທີ່ຫຼາຍໆບ່ອນ ຖ້າເຮົາບໍ່ມີສະຕິເນຍ ຈະເຫັນໄດ້ວ່າເນຍ ອາລົມໄດ້ຈອນເຂົ້າມາປຸບ ນີ້ກໍໄປນຳເຂົານະ ເໝືອນກັບເຮົາເບິ່ງລະຄອນນີ້ແຫຼະນະ ເໝືອນກັບເຮົາເບິ່ງລະຄອນ ເຂົາໄຫ້ກໍໄຫ້ນຳເຂົານະ ລະຄອນເຂົາຫຼິ້ນບົດໃດກໍໄປນຳເຂົາເບິດນະ ນາງມານຮ້າຍສະແດງບົດລິດສະຍາມາກໍໄປນຳເຂົາ ໂອ້ຍ ວ່າຊັ້ນ ຊັງມຶງເດ້ ເພິ່ນວ່າ ເບິ່ງລະຄອນນະ ນີ້ຄືຄົນບໍ່ມີສະຕິນະ ຮັບເອົາມາເບິດ ເຫດການຈັ່ງໃດມາກໍຮັບເບິດ ເພິ່ນເວົ້າມ່ວນມາກໍຫົວມ່ວນແຊວນຳເຂົານະ ໄປນຳເຂົາເອີດເຕີດເອີດເຕີດນະ ແບບຄົນບໍ່ມີສະຕິນະ ກໍມີຢູ່ທົ່ວໄປ ມີຢູ່ທຸກທີ່ນະຄະ ຍາດທຳ ແຕ່ຖ້າຈະບອກວ່າຄົນປະຕິບັດທຳຫົວບໍ່ໄດ້ບໍ່? ຫົວໄດ້ຢູ່ ແຕ່ວ່າການຫົວນັ້ນເປັນແຄ່ກິລິຍາ ເປັນແຄ່ຮູບນາມທີ່ປາກົດ ຫົວແລ້ວກໍແລ້ວໄປນະ ໃນການຫົວເລາະ ຫຼືວ່າໃນການພູດຄຸຍອີ່ຫຍັງນັ້ນ ບໍ່ມີເພິ່ນຢູ່ໃນຫັ້ນນະ ບໍ່ມີເພິ່ນໃນກິລິຍາ ມັນເປັນແຄ່ກິລິຍານະ ມັນຈະເປັນວ່າງໆ ຫົວເລາະກໍວ່າງ ຫົວເລາະບໍ່ມີເຮົາເນາະ ຫົວເລາະບໍ່ມີເຮົານະ ຫົວເລາະບໍ່ມີເຮົາເດ້ນະ ນະ ຫົດນ້ຳຕົ້ນໄມ້ຈັ່ງຊີ້ນີ້ ກວາດໃບໄມ້ນີ້ ບໍ່ມີເຮົານະ ພິຈາລະນາຢູ່ບໍ່ນະ? ບໍ່ມີເຮົາເດ້ ເປັນແຄ່ກິລິຍາ ທ່າທາງໃນການກະທຳ ໃນການຂັບເຄື່ອນຊື່ໆນະ ຈະເຫັນວ່າມັນເປັນໂລ່ງໆນະ ເປັນຕື້ໆດອກ ເປັນຕື້ໆ ເປັນຕື້ໆ ມັນກໍເວົ້າຍາກຢູ່ເນາະ ມັນເປັນໂລ່ງໆນະ ເປັນເວິ້ງວ່າງ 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 ເວິ້ງວ່າງແບບຮູ້ນະ ບໍ່ແມ່ນເວິ້ງວ່າງແບບບໍ່ຮູ້ນະ ຮູ້ອາການທີ່ເປັນນະ ເພາະວ່າສິ່ງທີ່ມັນມາກະທົບ ສິ່ງທີ່ເຮົາໄດ້ຂັບເຄື່ອນນັ້ນ ມັນເໝືອນບໍ່ມີເຮົານະ ມັນເໝືອນບໍ່ມີເຮົາ ເຮົາເຫັນອາການຕົງນັ້ນວ່າ ສິ່ງທີ່ເຮົາຂັບເຄື່ອນນັ້ນບໍ່ມີເຮົານະ ເຫັນວ່າການຂັບເຄື່ອນ ເຫັນການກິນນັ້ນ ມັນບໍ່ມີເຮົາ ຄືມັນບໍ່ໄດ້ປຸງ ບໍ່ໄດ້ໄປບັນຍັດ ຫຼືວ່າບໍ່ໄດ້ໄປປຸງແຕ່ງວ່າມີເຮົາຢູ່ໃນຫັ້ນນະນະ ເປັນແຄ່ກິລິຍານະ ເປັນແຄ່ກິລິຍາທີ່ມັນຂັບເຄື່ອນໄປທຸກຂະນະ ທຸກຂະນະນະ ນີ້ທີ່ເຮົາເຫັນແບບນີ້ ເພາະວ່າການທີ່ເຮົາໄດ້ພິຈາລະນາ ພິຈາລະນາເອົາປັນຍານະຄະ ໄປພິຈາລະນາເນືອງໆນະ ກໍເລີຍເຫັນເປັນຜົນແບບວ່າເໝືອນກັບບໍ່ມີເຮົາໄດ້ເຮັດຫຍັງ ແຕ່ກິລິຍານັ້ນ ການຂັບເຄື່ອນນັ້ນຍັງໄປຂອງມັນເລື້ອຍໆນະ ທຸກຢ່າງເລີຍ ແມ້ແຕ່ປັດຈຸບັນນີ້ ນັ່ງຢູ່ໃນຂະນະນີ້ ການເວົ້າຂະນະນີ້ນະ ກໍເໝືອນບໍ່ມີເຮົານະ ເໝືອນບໍ່ມີເຮົານະ ຖ້າຍາດຕິທຳມາເຖິງຈຸດນີ້ກໍຈະເຂົ້າໃຈນະຄະ ຍາດຕິທຳນະ ວ່າແມ້ແຕ່ການທີ່ເຮົາເຮັດຫຍັງກໍຊ່າງເນີ້ຍ ບໍ່ມີເຮົານະຄະ ຍາດຕິທຳ ມັນຈະເປັນວ່າງໆ ມັນຈະເປັນໂລ່ງໆດອກນະ ແມ່ນໂຕເຮົາຍ່າງໄປ ໂຕເຮົາຂັບເຄື່ອນໄປເນີ້ຍ ມັນຈະເປັນໂລ່ງໆ ເປັນວ່າງໆນະ ເປັນເວິ້ງວ່າງ ມັນກໍເວົ້າບໍ່ຖືກຄືກັນນະ ຕ້ອງຮູ້ເອງເຮັດເອງນະຄະ ໃນການພິຈາລະນານະ ຖ້າເຂົ້າໃຈຫຼັກເຖິງຕາມຄວາມເປັນຈິງ ກໍພິຈາລະນາຂອງຄຳວ່າບໍ່ຫາເລື່ອງນີ້ລະນະ ພິຈາລະນາດຸໆນະ ພິຈາລະນາທຸກຂະນະນະ ຮູ້ວ່າງ ຮູ້ວ່າງນະ ພະອະລິຍະບຸກຄົນຕັ້ງແຕ່ໂສດາບັນຂຶ້ນໄປນີ້ ເພິ່ນຮູ້ວ່າງທຸກຂະນະຈິດນະ ຍາດຕິທຳ ຮູ້ວ່າງທຸກຂະນະຈິດນະ ຮູ້ວ່າງ ຮູ້ວ່າງ ຮູ້ປ່ອຍນັ້ນລະ ແມ້ແຕ່ວ່າງມັນກໍບໍ່ເອົາເດ້ ປ່ອຍມັນກໍບໍ່ເອົາ ຮູ້ກໍຍັງບໍ່ເອົາ ຮູ້ກໍຍັງບໍ່ແມ່ນນະ ຮູ້ບໍ່ແມ່ນ ວ່າງບໍ່ແມ່ນນະ ວ່າງກໍຍັງບໍ່ແມ່ນນະ ວ່າງກໍຍັງບໍ່ໃຊ່ເລີຍນະ ມັນຍັງບໍ່ແມ່ນຢູ່ນະ ຍາດຕິທຳນະ ຕ້ອງລະລາຍເຮົາອອກເບິດນະ ລະລາຍໂຕເຮົາ ກໍຄືບໍ່ຫາເລື່ອງນັ້ນເອງນະ ບໍ່ຫາເລື່ອງກັບທຸກເຫດການ ບໍ່ຫາເລື່ອງກັບຄຳບໍ່ວ່າງ ບໍ່ຫາເລື່ອງກັບຄຳບໍ່ສະຫງົບນະ ບໍ່ຫາເລື່ອງກັບຄຳວ່ານິບພານ ໂສດາບັນ ສະກິທາຄາມີ ອະນາຄາມີ ອະລະຫັນນະ ບໍ່ຫາເລື່ອງແລ້ວນະ ບໍ່ທັງນັ້ນເລີຍ ໄມ່ເອົາທັງນັ້ນນະ ຈະຕ້ອງວ່າ ຕ້ອງມີຄຳວ່າໄມ່ນະ ໄມ່ ໄມ່ເອົານະ ໄມ່ ອີ່ຫຍັງເກີດມາກໍບໍ່ ອີ່ຫຍັງເກີດມາກໍບໍ່ນະ ນັ້ນກໍຄືວ່າງ ວ່າງກໍມີເຮົາຫຼືເປົ່າ ແຄ່ນັ້ນເອງນະ ວ່າງມີເຮົາບໍ່ ກໍຕ້ອງບໍ່ມີເຮົາຄືກັນນະ ວ່າງຄືບໍ່ມີເຮົານະ ເປັນທຳມະຊາດທີ່ມີຢູ່ນະ ທຳມະຊາດທີ່ມັນປາກົດໃຫ້ເຮົາໄດ້ຮູ້ນະ ຮູ້ກໍບໍ່ມີເຮົານະ ຮູ້ຢູ່ ແຕ່ຮູ້ບໍ່ມີເຮົານະ ຮູ້ບໍ່ມີເຮົານະ ຮູ້ບໍ່ມີເຮົາ ເມື່ອກ່ອນເຮົາຮູ້ ຮູ້ຢູ່ ຮູ້ຫຍັງມາເຮົາກໍວ່າເຮົາຮູ້ນະ ຮູ້ຫຍັງມາກໍວ່າແຕ່ເຮົາເຫັນ ວ່າແຕ່ເຮົາຮູ້ນະ ລະລາຍເຈົ້າຂອງອອກຊະ ບໍ່ມີເຮົາເປັນຜູ້ຮູ້ ບໍ່ມີເຮົາເປັນຜູ້ວ່າງນະ ຈະຕ້ອງໄມ່ທັງໝົດເລີຍນະ ເນາະ ບໍ່ຕ້ອງພິຈາລະນາຫຍັງນະ ຢູ່ມັນຊື່ໆນະ ຢູ່ມັນຊື່ໆ ຮູ້ ລະ ວ່າງ ແມ່ນຢູ່ ທຳມະຊາດຕົງນີ້ມັນມີນະ ແຕ່ຈະຕ້ອງບໍ່ມີເຮົານະຄະ ຍາດຕິທຳ ຈະຕ້ອງບໍ່ມີເຮົາຢູ່ໃນເຫດການດ້ວຍນະ ເອົາ ພິຈາລະນາໄປ ເດີນທາງໄປເລື້ອຍໆນະ ໄປຕາມນີ້ລະ ຍາດຕິທຳເຮົາກະຫຼາຍໆທ່ານນະ ກະເດີນທາງສາຍບໍ່ຫາເລື່ອງເນີ້ຍ ກະຫຼາຍທ່ານເໝືອນກັນນະ ໄດ້ເຫັນໄດ້ປະຈັກດ້ວຍຕົວທ່ານເອງນະ ປະຈັກດ້ວຍຕົວທ່ານເອງ ບໍ່ສົງໄສນະ ບໍ່ລັງເລສົງໄສນະ ຄວາມສົງໄສກະລົດໜ້ອຍຖອຍລົງແມ່ນບໍ່? ບາງຄົນກະລົດໜ້ອຍຖອຍລົງໄປທຸກຂະນະ ໄປທຸກນາທີນະ ບາງທ່ານກໍຍັງສົງໄສຢູ່ ກໍເປັນທາງນະ ເປັນທາງທີ່ຈະເອົາຄວາມສົງໄສນະມາພິຈາລະນານະ. ສົງໄສໃນເລື່ອງຫຍັງນະ ພິຈາລະນາດູ ເພາະຫຍັງມັນຈັ່ງສົງໄສ ສົງໄສໃນເລື່ອງຫຍັງ ພະພຸດ ພະທຳ ພະສົງນະ ເປັນຫຍັງ ສົງໄສໃນເລື່ອງຫຍັງນະ ພິຈາລະນາເບິ່ງດູນະ. ຄວາມສົງໄສນັ້ນແຫຼະ ນຳໄປສູ່ຄວາມບໍ່ສົງໄສນະຄະ ຍາດຕິທຳ. ຕ້ອງເຂົ້າໃຈທຳມະຊາດທີ່ມັນມີນະ ທຳມະຊາດທີ່ມັນປາກົດນະ. ຢ່າຫາເລື່ອງດີກວ່າເນາະ ຢູ່ມັນຊື່ໆ ບໍ່ຕ້ອງພິຈາລະນາຫຍັງດອກ ຢຸດການພິຈາລະນານະ ຢຸດການພິຈາລະນາ ຢຸດໃນໄມ້ທີ່ໃຈຂອງເຮົານະ ໃຈນັ້ນຢູ່ຊື່ໆນະ ຢູ່ຊື່ໆ ບໍ່ຕ້ອງໄປເອົາຫຍັງມັນເຂົ້າມາດອກນະ ຢຸດໄດ້ແລ້ວນະ ຢຸດໄດ້ແລ້ວ. ທຸກສິ່ງທຸກຢ່າງຂຶ້ນຢູ່ກັບໂຕເຮົາ ບໍ່ມີໃຜຊ່ອຍເຮົາໄດ້ນະ. ຫຼວງພໍ່ກໍຍັງຊ່ອຍເຮົາບໍ່ໄດ້ເດ້. ຫຼວງພໍ່ ຫຼືວ່າພະພຸດທະເຈົ້າ ພະພຸດທະອົງເຮົານະ ກໍຍັງຊ່ອຍເຮົາບໍ່ໄດ້ເດ້ ແຕ່ວ່າເພິ່ນບອກແຄ່ແນວທາງເຮົາຊື່ໆ ໃຫ້ປັນຍາເຮົານັ້ນນະ ໃຫ້ປັນຍາເຮົາ ແລ້ວກໍ ແຕ່ວ່າເຮົາຕ້ອງມາເດີນຈິດເອງ ເຮົາຕ້ອງມາພິຈາລະນາເອງນະ ພິຈາລະນາເອງ ຮູ້ເອງ ເຫັນເອງນະ. ໃຜຊິຊ່ອຍເຮົາໄດ້ ຄັນເຮົາບໍ່ຊ່ອຍເຫຼືອເຈົ້າຂອງ? ຜູ້ທີ່ບອກວ່າຊິຊ່ອຍເຮົາໄດ້ນັ້ນ ເປັນໄປບໍ່ໄດ້ດອກຄ່ະ ບໍ່ເປັນໄປບໍ່ໄດ້. ເຂົາຫຼອກເຈົ້ານະ ຫຼອກເພື່ອຈະໄດ້ອີ່ຫຍັງບາງຢ່າງນະ ຫຼອກເຈົ້າເພື່ອຈະໃຫ້ໄດ້ເສບໄດ້ສ່ອງ ສ່ອງເສບກັນນັ້ນລະ ເວົ້າງ່າຍໆ. ບາງຄົນຫຼົງກໍຄິດວ່າເຂົາຈະຊ່ອຍເຈົ້າຂອງໄດ້ເນາະ ຊ່ອຍໃຫ້ພົ້ນທຸກໄດ້ ຈັ່ງຊັ້ນຈັ່ງຊີ້ ຊ່ອຍໃຫ້ເຈົ້າມີປັນຍາໄດ້. ອັນນັ້ນຄືເຂົາຫຼອກເຈົ້ານະ ຫຼອກເຈົ້າເຕັມໆເລີຍນະ. ກໍເປັນການບຽດບຽນເຈົ້ານຳ ບຽດບຽນເຈົ້າຂອງນຳນະ. ນີ້ລະຄືການສ້າງພົບລະນະ. ແຕ່ຫຼັກທຳຄວາມເປັນຈິງແລ້ວນະ ບໍ່ມີໃຜຊ່ອຍໄດ້ນະ ນອກຈາກເຈົ້າຕ້ອງຊ່ອຍເຫຼືອເຈົ້າຂອງນະ ຮູ້ເອງ ເຫັນເອງ ປະຕິບັດເອງນະ ຮຽນຮູ້ດ້ວຍຕົວເອງນະ. ໄປທາງໃດກະຕົວເຮົາເອງທີ່ຮູ້ນະ. ສະຫງົບກະຢູ່ທີ່ໂຕເຮົາ ນິບພານກະຢູ່ທີ່ໂຕເຮົານະ. ຄວາມຜ່ອນຄາຍກະຢູ່ທີ່ໂຕເຮົາທັງເບິດນະ. ຈະວຸ່ນຫຼືຈະວ່າງກະຢູ່ທີ່ໂຕເຮົາທັງເບິດນະ. ຜູ້ໃດຈະມາຊ່ອຍແກ້ເຮົາໄດ້ ຄັນເຮົາບໍ່ແກ້ເຈົ້າຂອງນະຄະ ຍາດຕິທຳ. ຟັນທົງເລີຍນະ ບໍ່ມີໃຜຊ່ອຍເຮົາໄດ້ນະ. ອັນທີ່ເພິ່ນບອກວ່າຊິໃຫ້ປັນຍາຈັ່ງຊັ້ນຈັ່ງຊີ້ນະ ບໍ່ມີທາງນະ ບໍ່ມີທາງ. ຄັນປັນຍາບໍ່ເກີດຂຶ້ນກັບເຈົ້າຂອງເອງນະ ກໍຍາກຢູ່ນະ. ພະເດດພະຄຸນຫຼວງພໍ່ເພິ່ນກໍໃຫ້ປັນຍາທຸກມື້ ກໍຍັງເອົາກັນແທບບໍ່ໄດ້ເນາະ. ແລ້ວຄົນອື່ນເຂົາຈະມາຊ່ອຍເຮົາມີປັນຍາໄດ້ຈັ່ງໃດເນາະ? ຫຼວງພໍ່ເພິ່ນເປີດປັນຍາຄູ່ມື້ຄູ່ມື້ນະ ກໍຍັງເອົາກັນແທບບໍ່ໄດ້ເລີຍນະ. ສະຕິເຮົາໜ້ອຍເນາະ ສະຕິເຮົາໜ້ອຍເນາະ. ເອົາ ກໍຄ່ອຍເຮັດໄປ ຄ່ອຍພິຈາລະນາໄປນັ້ນລະນະ. ຝຶກສະຕິເຮົາໄປເລື້ອຍໆນັ້ນລະ ສຳລັບຍາດຕິທຳເຮົາທີ່ກຳລັງຈະເລີ່ມນະ ມັນກໍຍັງຂາດບໍ່ໄດ້ນະ ໃນເລື່ອງຂອງປະລິຍັດນະ ອາດຈະຮູ້ແດ່ນິດໆໜ້ອຍໆ ຮຽນຮູ້ປະລິຍັດແດ່ ສິນເປັນຈັ່ງໃດ ທານເປັນຈັ່ງໃດ ການຮັກສາສິນເປັນຈັ່ງໃດ ພາວະນາເປັນຈັ່ງໃດ. ເລີ່ມຕົ້ນນະ ຕັ້ງແຕ່ ປ.1 ໄປເນີ້ຍນະ ການເລີ່ມຕົ້ນກໍຄືການຟັງນັ້ນເອງ. ແຕ່ຜູ້ເພິ່ນທີ່ເພິ່ນປັນຍາເລັວກໍຟັງແປັບໜຶ່ງນີ້ ຟັງບໍ່ເຫິງກໍເພິ່ນກໍເຂົ້າໃຈໄດ້ ລົງມືປະຕິບັດ. ຜົນຂອງການປະຕິບັດກໍເກີດຂຶ້ນຜົນກັບຕົວທ່ານເອງນະ. ບາງຄົນກໍເລັວໆ ບາງຄົນກໍຄ່ອຍໄປ ກໍແລ້ວແຕ່ເຫດແລ້ວແຕ່ປັດໄຈເນາະ. ຍາດຕິທຳກະເດີນທາງ ກຳລັງເດີນທາງກໍຫຼາຍເນາະ ທີ່ເຮົາກໍເປັນກຳລັງໃຈໃຫ້ກັນເນາະ. ອຸບາສິກາໂນນາກະຕາມສຽງນີ້ລະນະ ຕາມສຽງໄປເລື້ອຍໆ ໃຫ້ເວົ້າໃຫ້ຟັງໄປ. ບາງທີກະມີການພູດທີ່ຜິດແດ່ນະ ກໍຕ້ອງຂໍອະໄພນະ. ບາງຄັ້ງມັນກໍບໍ່ທັນເນາະ ຄຳເວົ້າມັນເລັວນະ. ແຕ່ວ່າອຸບາສິກາໂນນາກໍບໍ່ໄດ້ໄປຂ້ອງກັບສິ່ງທີ່ມັນຜ່ານມາແລ້ວນະ. ເວົ້າຫຍັງໄປແລ້ວກໍຄືຈົບນະ ບໍ່ໄດ້ມາຄິດນະ ວ່າເວົ້າຜິດຫຼືເວົ້າຖືກເນາະ ຈັ່ງຊີ້ນະ ບໍ່ໄດ້ຄິດນະ. ມີໜ້າທີ່ກໍມານັ່ງເວົ້າໃຫ້ຟັງ ເວົ້າຜິດເວົ້າຖືກແດ່ກໍເປັນເຫດເປັນປັດໄຈເນາະ. ບາງທີກໍເຫັນຄຳເວົ້າທີ່ເວົ້າຜິດອອກໄປນະ ກໍຮູ້ຢູ່ ແຕ່ວ່າມັນກໍແລ້ວໄປເລີຍນະ ມັນບໍ່ໄດ້ເອົາມາໃສ່ໃຈນະ. ມັນບໍ່ຂ້ອງ ເວົ້າງ່າຍໆ ຖືກກໍບໍ່ຂ້ອງ ຜິດກໍບໍ່ຂ້ອງ ມັນບໍ່ມີຜິດບໍ່ມີຖືກຫັ້ນນະ. ໃຈເຮົາເປັນໂລ່ງໆ ໃຈເຮົາມັນເປັນວ່າງໆນະ ຕ້ອງວ່າງ ວ່າງ ວ່າງນະ. ຢ່າຫາເລື່ອງດີກວ່າເນາະ ຢ່າຫາເລື່ອງກັບສິ່ງທີ່ມັນຜ່ານໄປແລ້ວນະ. ຄຳເວົ້າເມື່ອກີ້ນີ້ກໍຜ່ານໄປແລ້ວນະ ກໍບໍ່ເຫັນວ່າມັນເປັນຂອງເຮົາໝ່ອງໃດເລີຍນະ. ກໍເຫັນຢູ່ເລື້ອຍໆນະ ເຫັນຢູ່ເນືອງໆນະ ຍາດຕິທຳ ສັງເກດບໍ່? ຍາຕິທຳຟັງຢູ່ບ້ານຄືກັນນະ ສຽງອຸບາສິກາດຳນາແຕ່ລະຄຳນັ້ນກໍເຫັນຫາຍໄປດັບໄປນະ ອຸບາສິກາດຳນາກໍເຫັນນະ ເຫັນສຽງເຈົ້າຂອງຫາຍໄປດັບໄປຢູ່ຕະຫຼອດນະ ບໍ່ໄດ້ຢູ່ໝ່ອງເກົ່າເດ້ນະ. ນັ້ນຄືການລະລາຍ ຄືການບໍ່ສ້າງພົບເຈົ້າຂອງນະ ບໍ່ເອົາຈິດໄປຂ້ອງ ເວົ້າງ່າຍໆ ລະລາຍເລີຍ ບໍ່ມີເຮົາ ບໍ່ມີເຮົາ ເປັນຄົນເວົ້າອີ່ຫຍັງ ເປັນຄົນທີ່ຈະກະທຳອີ່ຫຍັງທຸກຢ່າງນະ ເອົາປັນຍາໄປໃຊ້ຫຼາຍໆນະຄະ ເອົາປັນຍາໄປໃຊ້ຫຼາຍໆ ມີສະຕິນະ ກັບປັນຍາໃນສອງຢ່າງນີ້ໄປຄວບຄູ່ກັນນະ. ສຳລັບທ່ານທີ່ມີອີ່ຫຍັງກໍເນາະ ສະມາທິນະ ມັນຈະໄດ້ປຽບຢູ່ນະ ແຕ່ວ່າກໍບໍ່ແມ່ນວ່າສະມາທິກະ ຄັນສະມາທິກະດີນະຄະ ແຕ່ວ່າຄັນເຮົາບໍ່ລົງສະມາທິນະ ສະມາທິກໍບໍ່ແມ່ນເຮົານະຄະ ເປັນທຳມະຊາດທີ່ເຮົາຕ້ອງໄດ້ເຈີ ຫຼືວ່າເຮົາຕ້ອງໄດ້ສົບເຈີຢູ່ແລ້ວນະ ຈັ່ງໃດມັນກໍຕ້ອງມີແດ່ນະ ສະມາທິກໍໄດ້ ມີກໍໄດ້ ບໍ່ມີກໍໄດ້ນະ ມັນກໍທໍ່ເກົ່ານັ້ນລະ ມີສະມາທິກໍສ່ຳບໍ່ມີນະຄະ ຍາຕິທຳ. ອ້າວ ເວລາເບິດແລ້ວເດ້ບາດນີ້ ອຳລາພາຈາກເນາະ ອາທິດໜ້າພົບພໍ້ກັນໃໝ່ນະ.